እዕላም ወስኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከም መአይዱ በአርእስ አክባር እግል ነአስተብዴ። ሀይኮታ እብ ሐረስቶት ለገብአ ዘርእ ሽርናይ ፍገሪት ትትረከብ ምኑ። እት ዐሰብ እብ መናሰበት 8 ማርስ ለትፈናተ በርናምጃት ሰርገላ። ባርንቱ ዕፌ ፍጥር ወሰናዐት ለቀደመው አትናያት ገብአ እግሎም። አንፋር ኦፔክ ሐቆ 2022 ፈርያተን እግል ለአዚደ ትፋሀመያ። ሩስያ እት ወዚር ካርጅየት ያባን መነዕ ቀረረት። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። እት ሀይኮታ እብ መስኖ ለልትዐመር ለሀላ አራዲ እብ ሐረስቶት እብለ ገብአ ጀርቤ ሽንራይ ወጂብ ለልአትናይት ፍገሪት ከም ትረከበት ምኑ ትሸርሐ። ምኤምራይ ብቅል እታ ምዴርየት አሰይድ ሰለሞን ጸሃየት ለሀበያ ሐብሬ፣ ሰብ ዐማር ጀራዲን ቀደም እላ እበ ነስአወ መባደረት ጣፍ ፍገሪት ሰኔት ከም ትረከበት ምኑ፣ እሊ ህዬ እተ ድዋራት ፋስኮ ለትረከበ ሽንራይ ሄክታር 20 ኩንታል እግል ልትረከብ ምኑ ሰእየት ከም ህለ ትሸርሐ። ለጀርቤ ለወዳ ሐረስታይ ሰይድ ዐብዱልዐዚዝ ዐብደላ እብ ተረቱ፣ እት ወቅት ብሩደት እት 5 ሄክታር ለወደዩ ጀርቤ ወጂብ ሽርናይ እት ደረጀት ሰኔት ከምሰል ልትረከብ ወሰእየት ከምሰል ለሀይብ አከዳ። መስኡል መክተብ ሐርስ አሰይድ ተሾመ መድሃኔ ህዬ፣ ሰብ ጀራዲን ሐረስቶት እት ለትፈናተ ጀርቤታት ሰርጉሉ ለህለው ገሌ ምኑ ዐማር ጣፍ፣ በርበሬ ወቶም ከምሰልቱ ሸርሐ። ለሰብ ምህነት እት ደንጎባ ሰብ ዐማር ጀራዲን ሙዴርየት ሀይኮታ፣ ጽበጥ ቅዘ ለቡ ቅርጡጥ ናይ ዜድ ዘርእ እንዴ አተው እት ፈርያቶም እብ ነውዕየቱ ተቅይር እግል ለአምጽኦ አርወሐቶም ወምጅተምዖም እግል ልንፍዖ ጎማቶም ሀበው። መሕበር ወጠን አዋልድ አንሳት እርትርያ አቅሊም ቅብለት በሐር ቀየሕ መናሰበት 8 ማርስ እድንያይት አምዕል አዋልድ አንሳት እርትርያ ለትፈናተ ወራታት ሰርገላ። ለወራታት ምስለ መናሰበት ለልትጻበጥ ጅግረ አምር ዓም እት ፍንጌ ደረሳ፣ እዳራት ደዋይሕ መዲነት ዐሰብ ለትፋገረየ አዋልድ ከምሰልሁመ ወራታት ኬዋ እት አግደ ሸዋርዕ ወአግደ በሐር ለሸምል ዐላ። እሊ ክእነ ዲብ ህላ 8 ማርስ እድንያይት አምዕል አዋልድ አንሳት እርትርያ እብ ደረጀት አቅሊም እግል ትትዐየድ ለትፈናተ ጽበጥ ዱሉይ ከምሰል ህለ ምን ለአካን ለበጽሐተነ ሐብሬ ተአፍህም። እብ ደረጀት አቅሊም ጋሽ በርካ ለትነዘመ ዕፌ ፍጡር ወስናዐት በርናምጅ ዐማር እግል ልሰርገል ፍጡር ሸባብ ንጠውር እበ ትብል ስቅራት እት መዲነት ባርንቱ ትሰርገለ። ተቃሪር እግል ለሀሌ እግልናቱ ምን ዓሽ ዑስማን እግል ልትቀደም ቱ። ስነይ ወገሉጅ ለፈሬዕ 20 ወራት ፍጥር ወስናዐት ቀደመ። ናይ ዶሉ መስኡል መሕበር ወጠን ሸባብ ወደረሰ ኤረትርያ ፈርዕ አቅሊም ጋሽ በርካ አሰይድ ማርቆስ ግርማጼን፣ ለበርናምጅ ፍጥር ሸባብ እግል አትናያት ለአትናስአ ቡ ምስዳራት እግል ልትዋደሕ ለአሰደ ክምቱ ትሸሬሕ፣ ምስል ውዛረት ተዕሊም እበ ትገብእ መዓወነት ወራት ፍጥር ወስናዐት እግል ትደቀብ ግረ እላመ ካድም ትሩድ ክምሰል አትሐዜ ሸርሐ። ርኢስ መሕበር ወጠን ሸባብ ወደረሰ ኤረትርያ ሰይድ ሳልሕ አሕመድዲን እብ ተረቱ፣ አህምየት ለበርናምጅ እንዴ ሸርሐ፣ አንፋር ፍጥር ወስናዐት ሰዳይት አላት ለረክቦ ዲበ አርድየት እግል ትጥፋሕ እብ ደረጀት መሕበር ምነ ጽቡጥ ለሀለ በርናምጅ ዐቢ ክምሰልቱ ትሸሬሕ፣ መሻረከት ወዶር አጅህዘት ሕኩመት እግል ሊዚድ ፋና። ሓክም አቅሊም ጋሽ በርከ ሰፊር መሕሙድ ዐሊ ሕሩይ እብ ተረቱ፣ ለዕፌ ለህሌት መቅደረት ክዝነት ሸባብ ወደረሳ ለአፈትሽ ክምሰልቱ ትወዴሕ፣ ግረ እላ መሻረከት ምዴርያት ወአዋልድ እግል ቲዚድ እብ መትሐሳር እግል ልትከደም ተሐሰባ። እት ደንጎበ እግል ሰለስ ዕዉታም ምን 6000 እስክ 8000 ናቅፋ ጀዋይዝ ማል ልትሀየብ ዲብ ሀላ፣ እግለ ብዕዳም ሸሃዳት ተሀየባ። ምን ንትዐዴ እት ሙዴርየት መንሱረ እዳረት ደዋይሕ ገርገር ለዐለ መሐገዝ ማይ ሲቶ ሕሉል እግል ልትባሰር እሉ መሽሮዕ ሐዲስ ልትበነ ህላ። ለእብ ጣቀት ጸሓይ ልትሸቀ መሽሮዕ ሐቆ ተማ እግል ዐዶታት ሐዲሽ ዐዲ ወዲ ጨርዋ ወኢንቶተሪ ከምሰል ከድም መስኡል ውሕደት ዐማር ወእቅትሳድ አሰይድ ፍስሐ ዘርአይ ሐበራ። እት ብናእ ናይለ መሽሩዕ ምን ለሻርኮ ለህለው ምኤምረት ሻብ ፍሻለ ንጉሴ እብ ተረቱ፣ እትሊ ወክድ እሊ ሕፈር ዔላ፣ ሽቄት ባስከት ወአርበዕ መርከዝ ተውዚዕ ማይ ከምሰል ተማ፣ 4.5 ኪሎ ሜትር ለሪሙ ዐነድር ከምሰል ልትመደድ እት ሸርሕ ሄራር ለሸምል 90 ምእታይት ከምሰል በጽሐ ህዬ ተአመረ። ሕድ ለሸብህ መሕገዝ ማይ ሲቶ ደቅ ዳሽም እግል ልርሄ ጅሁድ ገብእ ከምሰል ህላ ምን ለአካን ለበጽሐተነ ሐብሬ ተአፍህም። እድንያይት ቅራአት ወፍጥር ነብዘ ሕበት ትብል ስቅራት ምን ዮም 21 ፈብራይር እት መዲርያት ዐድ ተክሌዛን፣ ዔለ በርዕድ፣ ሐጋዝ ወከረን ገብእ ለአስመነ ሳምን ዕፌ እት ዮም 2 ማርስ እግል ፈዳብያም ሰብ ምህነት ወስናዐት ፍጥር ጀዋእዝ እንዴ ተሀበ ተማ። መስኡል ፈርዕ መሕበር ወጠን ሸባብ ወደረሰ ኤረትርያ እቅሊም ዐንሰበ ሰይድ አዛዚ በረኸትአብ እግላ ተዕሊም ለረከዘ ሰሚናራት፣ መሓደራት፣ አክትበት ወእግል ደረሰ ለከስስ አትፋዝዖትመ ለሸምል ሐድ 20,000 ነፈር ከምሰል ዐፈው እት ሸርሕ፣ ቀሎት ዐውል አክትበት፣ ሕዲነ አክትበት ዲብ አካደምየት ግረ እላ እግል ልትሰያሕ ከምሰል ወጅቡ ሐበረ። እት ፍጥር ወሰናዐት ምስል ናይ ደዓም ዲብ ልትርኤ መሻረከት እብ 22 ምእታይት፣ ፈርያት ህዬ እብ 11 ምእታይት ከምሰል ዜዳ፣ እብ መጃምዕ ለገብእ በርናምጅ ለአትናይት ከም ዐለ፣ መሻረከት ሙዴርያት ላኪን ምነ ናይ ደዓም ከምሰል ደሀረ ሐበረ። እት ደንጎባ እተ ጅግረ ፍጥር ወሰናዐት ፈዳብ ሽቁል ለአውቀው ጀዋኢዝ ነስኦ እት ህለው፣ እብ ደረጀት ወጠን እትለ ገብእ ጅግራታት እግል ልሻርኮ ከምሰልቶም ተሐበረ። ሰፊር ዐብደለ ሙሰ እት ካቲመት ለአስመዐየ ከሊመት፣ ቅራአት እት መንበሮ ከም ዓዳት እግል ትስበቅ ከምሰሉመ ፍጥር ወሰናዐት እግል ልጠወር፣ ዕፌ ሳምን አክትበት አተላላይ ደማን እግል ልርከብ ዲብ ለአትፋግጥ ዶር ኩለን እግል ልዚድ ፋና። እት ሙዴርየት ሐጋዝ ወሐመልማሎ በቃዐት ምህነት ሙደርሲን እግል ትትወቀል ለአመመ ተእሂል ምን ዮም 25 እስክ 28 ፈብራይር ተህየባ። ሀደፍ ለተእሂል ለዐለ ነዋቅስ እንዴ ትፈረገ በቃዐት ደረጀት ተዕሊም እብ ነውዕየት እግል ትትበደል ወለልትደቀብ እብ እግል መቅረሕ እግል ልሸቀ ዲቡ ከምሰል ትትሐበረ። ለተእሂል ለሀባ እት ፈረዕ ተዕሊም አቅሊም ዐንሰበ መስኡል ውሕደት ካልኢት ደረጀት ኡስታዝ ተክለ ሰንበት ዘርአይ ለተእሂል ለነስአው አብሳር፣ እግል ደረሰ ለሳድፍ መታክል እበ ቀለ ወለሔሰ ገበይ ድራሰት እግል አርሄ እት ወዱ እግል ልትነፍዖ እቡ ትፋና። መስኡሊን ተዕሊም እብ ተረቶም፣ እተ ሙዴርያት ተእሂል እብ ነውዕየቱ ፍንቱይ ወምህም ከምሰል ዐለ እት ሸርሖ፣ ለተእሂል ለነስአው እት አከዶት በቃዐት ተዕሊም ዶሮም እግል ለአግዱ ትወሰው። መሕበር ወጠን ምስክና ወፍክር ዐቦት ፈርዕ አቅሊም ዐንሰበ እት ሙዴርያት አስማጥ ሐልሐል ናይለ ልትረከበ ስስ ሬፍዐት ዓይላት ምስኩናም እብ 163,000 ነቅፈ እብ ነውዕየት ሳርሐ። እታ ሙዴርያት አስማጥ ሰለስ ዓይለት ምን እዳራት ደዋይሕ አስነዳ፣ ሻግሊ ወሸከ ወግሬት እብ 84,000 ነቅፈ፣ እት ሙዴርያት ሐልሐል ህዬ ሰለስ ዓይለት ምን እዳራት ደዋይሕ ማይ አዋልድ፣ ገበይ አለቡ ወፈንሸበኩ እብ 79,000 ነቅፈ እብ ንዋይ ሳርሐያ። ርኢሰት መሕበር አሰይደ ገነት ሀብቴ ለበርናምጅ አተላላይ ናይለ ምን ወክድ እት ወክድ እግል ሬፍዐት ምስኩናም ለትገብእ ሰዳይት ከምተ እት ሸርሕ፣ መትነፍዐት ናይለ በርናምጅ ላተን ዓይለት መናበረተን እግል አስንያ ትፋኔት። ሐቆ እለ መትዐደይት ህዬ እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን ዲብ አክባር ካርጅ ምን ንትዐዴ። መነዘመት መፍርየት ድወል ፕትሮል በህለት ኦፔክ ሩስያ ወአንፋራ ለገብአያ ድወል ሰብ ሸርከት ሐቆ 2022 እግል ሰልፍ ኢነት ቅያስ ፈርያት ፕትሮል እግል ልወስከ ከምቱ ትፋሀመያ። ውካለት ሮይተርስ እትላ አፍገረቱ ተቅሪር ለድወል ምንላ መጽእ ወርሕ አብሪል ቅያስ ፈርያት እት ክል አምዕል እብ 138,000 በርሚል እት ለአዘይዳሁ ከምሰል መጽአ እግል ልምጸእ ከምሰልተን አትአመረት። እሊ ወሱክ ፈርያት ፕትሮል ገብእ ለሀላ አሜሪካ እት ረአስ ኢራን እበ ወዴቱ ለሀሌ ጨቅጥ ወመነዕ እት እድንያይ ወጀዶት ፕትሮል መጋድዕ እግል ልሳድፋ ከምሰልሁመ እተ ተለ አወረሐት ጠለብ ፕትሮል እግል ልወስክ ከምሰል ለቀድር ለሸርሕ ከምሰልቱ ተሐበረ። ምናተ ሕኩመት ኢራን መነዕ አሜሪካ እት አፍረዮታ ትነድኡ ፕትሮል ዐዱ ተእሲር ከም አለቡ ሽሩሕ ህላ። አንፋር ድወል መነዘመት ኦፔክ ወሰብ ሽርከት ድወል እግል አርትዖት ወቅያስ ፈርያት እት ክል አምዕል እብ 2.2 ሚልዮን በርሚል እግል አንቅሳ እት ወርሕ ኖቨምበር ከም አተፈቀያ ተቃሪር ለሐብሮ። ለድወል እግለ እትፋቅ እት ለትፈናተ አውካድ ከምሰል አትካርማሁመ ህዬ እሙራት ህለያ። ናይ ደንጎበ ከበር። ሕኩመት ሩስያ ወዚር ካርጅየት ለብእቶም ሰቡዕ ምዋጥኒን ያባን መነዕ ከም ቀረረት አትአመረት። ውዛረት ካርጅየት ሩስያ እሊ ተቅሪር እሊ አዊ እሊ ሸርሕ ለአፍገረት ለምስዳር ረድ ፍዕል ናይላ ምስል ሸፍ ዩክሬን እበ ልትጻበጥ ዲብ ረአስ ዐዱ ለቀረረቱ መነዕ ከምሰልቱመ ተአመረ። መነዕ ለምዋጥኒን ያባን አስክ ዐዳ እግል ኢልእተው ለመነዕ ከምቱ ለውዛረት እብ ተውሳክ ተአፍህም ህሌት። እት ደንጎባ ወርሕ ጁላይ 2024መ ሩስያ እት 13 ምዋጥኒን ያባን ሕድ ለሸብህ ምስዳር ናስአት ከምሰል ዐለትመ ለልዘከር ቱ። ያባን እት ቀድየት ሐርብ ዩክሬን ምስል አሜሪካ ወእትሓድ ኡሮባ እንዴ ሻረከት ድድ ሩስያ መነዕ ለሸምል ምስዳራት ወጻብኢት ናስአት ከምሰል ዐለትመ ህዬ ለልሸራሕ ቱ። እምበል እሊ ያባን ሐርብ ዩክሬን ምን ለአንብት ወሐር ለትፈናተ አላት ዐስከርየት አስክ ለዐድ ነስእ ከምሰል ነድእ ጸንሐትመ ተቃሪር ለሐብሮ። ሩስያ ወያባን ዲብ ቀድየት ናይላ ለአትካሕደን ለጀዛይር ወእትሓድ ሸክያ ከምሰል ዐለያመ ተቃሪር ለሐብሮ። አርእስ አክባር እንዴ ደገምነ እግል ንሳረሕ ምንኩም። እት ሀይኮታ ሐረስቶት ዘርእ ሽንራይ ወጂብ ፍገሪት ሰኔት ትትረከብ ምኑ። እት ዐሰብ እብ መናሰበት 8 ማርስ ለትፈናተ በርናምጃት ሰርገላ። ባርንቱ ዕፈ ፍጥር ወስናዐት ለቀደመዉ አትናያት ገብአ እግሎም። ዲብ አክባር ካርጅ፣ አንፋር ኦፔክ ሐቆ ሰነት 2022 ፈርያተን እግል ለአዚደ ትፋሀመያ። ሩስያ እት ወዚር ካርጅየት ያባን መነዕ ቀረረት። እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ለምሴት ኬር ወበርከት ምስል ለተሌ በርናምጃት።